ເກີດມາກໍບໍ່ເຄີຍພົບບໍ່ເຄີຍພໍ້ຄືກັນ, ລົດອີ່ຫຍັງບໍ່ຮູ້ ຢາງຮົ່ວຕັ້ງວ່າສາມເທື່ອພຸ້ນນະ. ສະຫວັດດີຄ່ະທຸກຄົນ, ວັນນີ້ນະຄະເປັນວັນທີ່ນ້ອງຕຸກຕາຈະຕ້ອງເອົາລົດຈັກໄປສ້ອມ. ຄືອັນເນີ້ຍ ຄືມັນຊິບອກເລີຍວ່າມັນຫັ້ນນະ ລົດຈັກຫັ້ນນະທຸກຄົນ ຄືລອບທີສາມແລ້ວ ທີ່ແບບວ່າ ລອບທີສາມທີ່ແບບວ່າມັນຮົ່ວຫັ້ນນະ. ຄືເທື່ອນີ້ຄິດວ່າໜ້າຈະຕ້ອງໄດ້ປ່ຽນທັງນອກທັງໃນ ແລ້ວກະແມ່ບອກວ່າ ແມ່ຄູນກໍເລີຍບອກວ່າໃຫ້ປ່ຽນທັງຢາງໜ້າແດ່ ຢາງຫຼັງແດ່ ທັງນອກ ແລະ ໃນ. ແລ້ວຕອນນີ້ໜູມີເງິນກີບປະມານ 300,000 ກີບ, ໜູບໍ່ຮູ້ວ່າຊິພໍຄ່າລົດບໍ່. ແລ້ວໜູກໍທັກໄປຖາມຕົງທີ່ແລກຕັງ, ໜູກົວວ່າວັນນີ້ຈະແລກໄມ່ໄດ້, ແຕ່ວ່າໜູຕ້ອງຟ້າວເອົາລົດໄປສ້ອມກ່ອນ ເພາະວ່າຕອນເຢັນໜູຈະຕ້ອງໄປຮຽນອີກ. ທໍ້ເລີຍທີເນີ້ຍ ໜູຈະຕ້ອງໄດ້ຢືມເງິນແມ່ກ່ອນແນ່ໆເລີຍ. ເບິ່ງຊົງລະ ເບິ່ງຊົງຄັກໆລະ ຄືຊິຕ້ອງໄດ້ຢືມເງິນແມ່ໄປຈ່າຍຄ່າລົດກ່ອນແທ້ໆ ເພາະວ່າມັນບໍ່ໄດ້ອີ່ຫຼີອະ. ນັ້ນແຫຼະ ມັນບໍ່ໄດ້ອີ່ຫຼີ ກໍຄືມັນບໍ່ໄດ້ແບບໃດ ຄືບໍ່ເຂົ້າໃຈກັບລົດຄືກັນ ແລ້ວປ່ຽນທັງຢາງນອກຢາງໃນອະ ມັນ ຄືມື້ນັ້ນກໍແປງເສຍດາຍເງິນ ຄືແບບແປງຕັ້ງສອງລອບອະ ແປງສອງລອບເລີຍ ແຕ່ວ່າມັນກະ ແປງສອງລອບເລີຍ ແຕ່ວ່າມັນກະບໍ່ໄດ້ ມັນກະຍັງຮົ່ວຄືເກົ່າ. ຕອນນີ້ນ້ອງເຕັງມາຮອດຮ້ານແປງລົດແລ້ວ ແຕ່ວ່າຄືທີ່ຮົ່ວອີ່ຫຼີອະ ມັນຊິຢູ່ທາງຫຼັງ ແບບນີ້ ຄືທີ່ຮົ່ວອີ່ຫຼີອະ ມັນຄືມັນຢູ່ທາງຫຼັງ ເຫັນບໍ່? ມັນທັງໃນທັງນອກ ແລ້ວທີ່ແນ່ໆຄືມັນທາງນອກມັນນີ້ແຫຼະ ບັນຫາ ກໍເລີຍຊິປ່ຽນທາງນອກນຳ ປ່ຽນທາງນອກນຳ. ແລ້ວປະເດັນຫຼັກໃນຕອນນີ້ກໍຄື ເພິ່ນບອກວ່າຢາງນອກອະ ມັນມີລາຄາ 500,000 ກີບ ຢາງນອກອະມີລາຄາ 500,000 ກີບ ແລ້ວກະ 300,000 ກີບ. ເພິ່ນກໍເລີຍຖາມນ້ອງຕຸກຕາວ່າ ນ້ອງຕຸກຕາຊິປ່ຽນໂຕ ຖ້າ 500,000 ກີບກໍແບບຢ່າງດີໄປເລີຍ. ແລ້ວເງິນນ້ອງຕຸກຫັ້ນນະ ມີແຕ່ບໍ່ພໍຈັກກີບໜຶ່ງ ກໍເລີຍບອກວ່າເອົາໂຕ 300,000 ຢາງນອກ ແລ້ວກະຢາງໃນຫັ້ນ 70,000 ກີບ ແລ້ວກະເປັນ 370,000 ກີບ. ທີແລກເຮົາຢາກປ່ຽນຢາງນອກຂອງທາງໜ້ານຳ ແຕ່ວ່າເງິນເຮົາບໍ່ພໍ ວ່າຊິຂໍໄປ ຊິໂທໄປຢືມເງິນແມ່ກ່ອນ ແຕ່ກະຢ້ານແມ່ເພິ່ນບໍ່ທັນມີໃຫ້ ກໍເລີຍຄິດວ່າ ເຫັນ FC ບາງຄົນເມັ້ນບອກຢູ່ວ່າ ນ້ອງຕຸກຕາໜ້າຈະປ່ຽນຢາງຂ້າງນອກ ຂ້າງໜ້າເລີຍນະ ເພາະວ່າມັນລາຍບໍ່ຄ່ອຍມີແລ້ວ ເພາະວ່າລົດຈັກຕັ້ງແຕ່ຊື້ມາ ຕັ້ງແຕ່ນ້ອງຕຸກຢູ່ຫ້ອງ ມ.6 ຈົນຕອນນີ້ນ້ອງເຕັງຈະຂຶ້ນປີ 3 ແລ້ວ ຄິດເບິ່ງ 4-5 ປີແລ້ວລົດຄັນນີ້ ແຕ່ວ່າເສັ້ນຢາງ ໂຕຢາງນອກຂອງທາງໜ້າຍັງບໍ່ໄດ້ປ່ຽນເລີຍ ແບບຈົນບໍ່ມີລາຍລະ ແທບຈະບໍ່ມີລາຍລະ. ລະແມ່ກໍເລີຍ ແຕ່ລະຄົນ ເຫັນ FC ບອກວ່າ ຢາງຂ້າງໜ້າກໍຕ້ອງປ່ຽນດ້ວຍນະ. ໜູຂໍໂທດ ໜູຕັງຍັງໄມ່ພ້ອມ ໜູກໍເລີຍບໍ່ທັນໄດ້ປ່ຽນ. ໜູກໍເລີຍຄິດວ່າເອົາໄວ້ໃຫ້ໜູມີຕັງກ່ອນ ແລ້ວໜູຈັ່ງຊິມາປ່ຽນຢາງຂ້າງໜ້າ ມີເງິນກ່ອນຈັ່ງຊິປ່ຽນຢາງຂ້າງໜ້າ. ຮະ? ອີ່ຫຍັງເກາະ? ອີ່ຫຍັງນະ? ເຮົາບໍ່ໄດ້ຍິນ. ມັນແຕະຝາເບຣກເລີຍ ເກືອບບໍ່ທັນ ເກືອບຫຼຸດແລ້ວ. ແມ່ນບໍ່? ເຮົາວ່າຢູ່ເບຣກຄືບໍ່ຢູ່ ເພາະວ່າເຮົາເບຣກທາງໜ້າບໍ່? ຕັກໆ ແມ່ນບໍ່? ເບຣກທາງໜ້າແມ່ນບໍ່? ເວລາຈະເບຣກອະ ມັນດັງຕັກ ຕັກ ບໍ່ແນ່. ເພິ່ນແປງໃຫ້ມື້ນັ້ນຫັ້ນມືດແດ່ ຈັກເພິ່ນແປງໃຫ້ດີບໍ່ດີກໍບໍ່ຮູ້ເລີຍ. ລືມຫັ້ນເນາະ ສາທິດ ເບິ່ງໃຫ້ເຮົາແດ່ເດີ. ແຫຼະ ເພິ່ນແປງໃຫ້ມື້ນັ້ນ ເພິ່ນແປງແບບຟ້າວ ແຖມມືດອີກ ແລ້ວກໍຊົ່ວຊິ ອັນນັ້ນ ເພິ່ນບອກວ່າ ທີ່ເອົາໄປແປງມື້ນັ້ນນະ ເພິ່ນລືມຫັນເບຣກໃຫ້ ລະດີແຕ່ເບຣກມັນນັ້ນ ສຽງເບຣກມັນກໍເລີຍແບບຕັກໆໆ ຫຍັງປະມານນີ້. ເສຍດາຍອະ ຖ້າມີຕັງພ້ອມນະ ແບບແປງຂ້າງໜ້າເລີຍ. ເສຍດາຍ ແພງຢູ່ເດ. ຊ່ວງນີ້ຈັກເປັນຫຍັງບຸ ມີແຕ່ເລື່ອງອະ ມີແຕ່ເລື່ອງແບບໃຊ້ເງິນໂຄດຫຼາຍເລີຍ. ໄດຈະຕ້ອງຕຽມເງິນກັບໄທອີກ. ຫຼາຍຄົນຖາມວ່າ ໄປຮຽນຕໍ່ຢູ່ໄທນີ້ເບິດເງິນຫຼາຍບໍ່? ເອົາອີ່ຫຼີ ຄ່າເດີນທາງນີ້ກະຫຼາຍຢູ່ແລ້ວ ເດີນທາງໄປ ຄ່າເທີມ ຄ່າຮຽນ ເນ່ຍ ກັບໄປຕ້ອງໄປຈ່າຍຄ່າທີ່ພັກ ແລະ FC ບາງຄົນບອກວ່າ ເອີຍ ນ້ອງຕຸກຕາຕິດຢູ່ແລ້ວ ແບບ ແຄ່ພູດອອກມາ FC ກໍຊ່ວຍ. ຄືທີ່ໜູພູດອອກໄປ ຄືມັນໄດ້ມີໃຜຊ່ວຍໜູ ແຕ່ວ່າທຸກສິ່ງທຸກຢ່າງທີ່ພູດໄປ ມີຄົນຖາມ ໜູກໍຕອບ ຢ່າງເງຍຄ່ະ ຄືໄມ່ໄດ້ພູດອອກໄປ ສ່ວນມາກມີຄົນຖາມ ແລ້ວໜູກໍນຳມາຕອບປະມານນີ້ເລີຍຄ່ະ. ຊ່ວງນີ້ເວົ້າງ່າຍໆ ກໍຄືເຮົາຕ້ອງຕຽມໂຕກັບໄທແດ່ ແລ້ວມັນກໍເລີຍໃຊ້ເງິນຫຼາຍ ແລ້ວກໍບວກກັບບັນຫາທີ່ເກີດຂຶ້ນແດ່ ແລ້ວແບບທຸກຢ່າງມັນກໍຕ້ອງໃຊ້ເງິນແກ້ ມັນກໍເລີຍຈະຕ້ອງແບບໄດ້ທຳໃຈເລື່ອງນີ້ໜ້ອຍໜຶ່ງ. ອາກາດຮ້ອນໆ. ຮ້ອນຂະໜາດເລີຍ. ຕອນນີ້ນັ່ງຖ້າລົດກ່ອນ ແລ້ວກະຕອນ 6 ໂມງແລງກໍຈະຕ້ອງໄປຮຽນອີກ. ຟ້າວເອົາມາແປງກ່ອນ. ທີແລກເອົາມາແປງມື້ວານແລ້ວ ແຕ່ວ່າເພິ່ນຫັ້ນ ຮ້ານເພິ່ນປິດ ເພາະວ່າມັນເປັນວັນເດັກນ້ອຍຂອງລາວ ຮ້ານປິດ. ກໍເລີຍໂທຖາມເພິ່ນວ່າເມື່ອໃດເພິ່ນຊິເປີດຮ້ານ. ເບີໂທເພິ່ນຕິດຕາມປ້າຍນີ້ແຫຼະ ແລ້ວເຕກໍເລີຍໂທໄປ ເພິ່ນກໍບອກວ່າມື້ອື່ນເປີດ ແລ້ວເຕກໍເລີຍ ອໍ ໂອເຄ ດຽວມື້ອື່ນຊິມາແຕ່ເຊົ້າ. ມື້ເຊົ້າກໍເລີຍບໍ່ທັນ ເພາະວ່າຖ້າເຮັດຄລິບໄອ້ນັ້ນໂນ່ນນີ້ຕ່າງໆ ກໍເລີຍໄດ້ມາຕອນນີ້ ມາຕອນນີ້ແທນ. ກໍເລີຍຄິດວ່າແປງແລ້ວກໍຄືຊິກັບໄປຫາຮຽນໜັງສືຢູ່ຫ້ອງກ່ອນ ເພື່ອຖ້າເວລາຮອດໂມງໄປຮຽນ ແລ້ວກໍໄປຮຽນ. ຕອນນີ້ກຸ້ມໃຈຢູ່. ຕອນນີ້ເຮົາຫາແລກເງິນບໍ່ໄດ້ນະ ເຮົາກໍເລີຍວ່າ ລະເງິນເຮົາມື້ວານນີ້ເຮົາແລກລະ ເຮົາເອົາໄປໃຊ້ຈ່າຍຢູ່ໄອເຕັກ ລະມັນບໍ່ພໍຈ່າຍຄ່າລົດ. ມັນແພງອະ ລະເງິນກໍເລີຍບໍ່ພໍ. ອີ່ແມ່ຊິປ່ຽນທາງໜ້ານຳເລີຍຫວາ? ເອີ ທາງໜ້າຫັ້ນປ່ຽນໂລດ. ຢ່າງ ຖ້າມັນມີລາຄາ 300,000 ກັບ 500,000. ຕາຕາຍແທ້. ອີ່ຫຼີ ແຄ່ທາງຢ່າງ ຢ່າງທາງຫຼັງເຮົາປ່ຽນຫັ້ນ 300,000 ເຮົາບໍ່ເອົາໂຕ 500,000 ແພງໂພດ ເງິນເຮົາບໍ່ພໍ. ເອີ ບໍ່ປ່ຽນຫັ້ນປ່ຽນດອກ ເອົາມາທີ່ແມ່ປ່ຽນເອົາ ທາງໜ້າຫັ້ນນະ. ຄັນຊັ້ນປ່ຽນແຕ່ທາງຫຼັງ. ເອີ ແພງໂພດ ປ່ຽນຢູ່ບ້ານເຮົາບໍ່ຮອດດອກ. ຄັນຊັ້ນລະ ອີ່ແມ່ຢືມກ່ອນ 500,000 ດຽວລາວຈັ່ງຊິໂອນໃຫ້ຄືນ ດຽວແລກກັນໄດ້ຄືນ. ເອີ ມີນາໂອນໃຫ້ຜູ້ດຽວ. ໂອເຄ ໂອເຄ. ເອີ ສົ່ງມາ. ໂອເຄ ດຽວສົ່ງ QR ໃຫ້. ເອີຍ ຈຳເປັນອະ ໜູແລກຕັງບໍ່ໄດ້ ຢືມເງິນແມ່ກ່ອນ ເງິນກໍບໍ່ມີ. ເປັນຄັ້ງແລກເລີຍທີ່ແບບໜູຕ້ອງໄດ້ເພິ່ງພາແມ່. ໜູໄມ່ເຄີຍຢືມຕັງແມ່ເລີຍຄ່ະ. ນີ້ແຫຼະ ນີ້ຄືຄັ້ງແລກຂອງການໂທຢືມຕັງແມ່. ຮູ້ສຶກແປກໆ. ອັນນີ້ເທື່ອແລກຂອງການໂທຢືມເງິນແມ່ເລີຍ. ປົກກະຕິຈະບໍ່ຢືມເງິນແມ່. ມັນຈະບາບບໍ່ຄະ ໜູຢືມຕັງແມ່ນີ້? ຮູ້ສຶກບໍ່ຄ່ອຍດີເລີຍ. ສົ່ງ QR ໃຫ້ແມ່ກ່ອນ ຈຳເປັນອະເນາະ. ກະລົດມັນຈຳເປັນອະເນາະ. QR ຢູ່ໃນເນາະ? ເອົານີ້. 500,000. ເມື່ອວານນີ້ນ້ອງຕຸກໄປ ທີແລກເມື່ອວານນີ້ກະແລກເງິນໄວ້ປະມານ 1,000 ບາດ ແລ້ວທີເນີ້ຍນ້ອງຕຸກໄປໄອເຕັກ ແລ້ວກະແບບເຮົາໄປຖ່າຍຄລິບຫັ້ນນະ ແບບໄປຖ່າຍຄລິບອີ່ຫຍັງລະ ເຮົາກະໃຊ້ຄ່າເດີນທາງອີ່ຫຍັງແດ່ ເພາະວ່າເຮົາໄປໃສຄືເຮົາອອກ ເຮົາມາຢູ່ວຽງຈັນ ເຮົາກໍຈະຕ້ອງແບບໃຊ້ເງິນອີ່ຫຍັງຄ່ອນຂ້າງທີ່ຈະຫຼາຍ. ລະເງິນມັນກໍເລີຍບໍ່ພໍ ເງິນບໍ່ພໍຈ່າຍຄ່າລົດ ກໍເລີຍຢືມເງິນແມ່ກ່ອນ 500,000 ກະປະມານ 800 ປະມານ 800 ບາດ 500,000 ກະປະມານ 800 ບາດນີ້ແຫຼະ. ຖາມວ່າແພງບໍ່ ກະແພງ. ທີແລກວ່າຊິປ່ຽນຢາງໜ້ານຳ ແຕ່ແມ່ບອກວ່າບໍ່ຕ້ອງປ່ຽນດອກ ມັນແພງໂພດ ເອົາໄວ້ມາປ່ຽນຢູ່ຮ້ານເຮົາ. ນີ້ທຸກຄົນ ຕອນນີ້ກໍຄືແປງແລ້ວລະເດີ ແປງແລ້ວລະ ໃສ່ຢາງໃໝ່ລະ ລະດຽວເຮົາຈະເດີນທາງກັບຫ້ອງລະ ດຽວຈັ່ງເລົ່າໃຫ້ທຸກຄົນຟັງວ່າ ຕອນທີ່ໄປຢາຢູ່ແຖວໆພະທາດ ຢູ່ແຖວໆທາດຫຼວງໃນຕອນນັ້ນນະ ເປັນຫຍັງມັນຄືຮົ່ວຫຼາຍເທື່ອແທ້ ດຽວຈະເລົ່າໃຫ້ທຸກຄົນຟັງເດີ. ກັບກ່ອນ ຖ້າບໍ່ດົນ ຖ້າບໍ່ດຽວ. ເຢ ມື້ແລງໄດ້ໄປຮຽນລະ. ຕອນແລກຄິດຢູ່ໃນໃຈວ່າ ເອະ ບາງທີເຮົາຊິທັນໄປຮຽນບໍ່? ສຸດທ້າຍແລ້ວຄືກະມື້ດຽວທັນໄປຮຽນຢູ່. ດີແຕ່ວ່ານ້ອງຕຸກກັບມາຮອດຫ້ອງທັນ ກັບມາຮອດຫ້ອງແລ້ວກະຝົນກະຕົກ ເຫັນບໍ່? ອີກສອງສາມມື້ກະກັບບ້ານແລ້ວເດ້ທຸກຄົນນີ້. ຮຽນອີກສອງສາມມື້ແລ້ວກະກັບບ້ານ ກັບໄປຕຽມໂຕກັບບ້ານ ແລ້ວກະຕຽມໂຕກັບໄທ. ດີແຕ່ວ່າຝົນບໍ່ຄ່ອຍແຮງປານໃດທຸກຄົນເນາະ ຝົນບໍ່ຄ່ອຍແຮງປານໃດ. ມື້ກີ້ນີ້ມາຮອດຫ້ອງກະເຊົາຊາດແບັດ ຊາດແບັດໂທລະສັບແລ້ວ ແລ້ວກະນອນຝຶກຂຽນ ນອນຝຶກຂຽນຄຳສັບ ເພາະວ່າຮຽນມັນໄດ້ໃຊ້ແສງຕາ ເລີຍຮູ້ສຶກເຈັບໆຕາໜ້ອຍໜຶ່ງ ແລ້ວກະເລີຍນອນຝຶກຂຽນຄຳສັບ ແລ້ວກະແຕ່ງປະໂຫຍກ ເພາະວ່າທັງເຮັດວຽກບ້ານແດ່ ແລ້ວກະທົບທວນທີ່ຮຽນອອນລາຍມື້ວານນີ້ແດ່. ອັນນີ້ກໍເລີຍໃສ່ແວ່ນ ກໍເລີຍໃສ່ແວ່ນ ເອົາແວ່ນຂຶ້ນກ່ອນ. ຄືດຽວນ້ອງຕຸກຊິມາເລົ່າເນາະ. ໂອ້ຍ ຕອນນີ້ຝົນຮູ້ສຶກວ່າມັນເລີ່ມຄ່ອຍລະ. ອ້າວ ເຊົາລະ. ອ້າວ ອ້າວ ຝົນ ສິວຂຶ້ນທຸກຄົນ ເຫັນບໍ່? ໜຶ່ງ ສອງ ສາມ ສີ່ ແຖວນີ້ເປັນຮອຍ ສິວຂຶ້ນ ເພາະວ່າເປັນເມັນ ເປັນເມັນແບບເວລາເປັນຮອບເດືອນເທົ່າໃດ ສິວຊິມັກຂຶ້ນຕະຫຼອດເລີຍ. ບໍ່ເຂົ້າໃຈຄືກັນ ມັນເປັນນຳພວກຮໍໂມນນີ້ແຫຼະ. ແລ້ວກໍເລີຍຊິມາເລົ່າຕອນທີ່ໄປເອົາລົດໄປຢາ ໄປແປງເນາະ ເອົາລົດ ຢາງລົດຮົ່ວ ກໍເລີຍເອົາໄປຢາໄປແປງຢູ່ອັນແຖວໆພະທາດ ແຖວໆທາດຫຼວງເນາະ ແຖວໆທາດຫຼວງ ໃກ້ໆກັບຕະຫຼາດທາດຫຼວງຫັ້ນແຫຼະ ທີ່ນ້ອງຕຸກໄປຍ່າງເລາະກັບເອື້ອຍສຸກເພິ່ນ. ເອື້ອຍສຸກນີ້ນ້ອງເຕັງຮູ້ຈັກເພິ່ນ ຫາກໍຮູ້ຈັກກັນ ເພາະວ່າເອື້ອຍເພິ່ນຫັ້ນຕິດຕໍ່ເລື່ອງການຮຽນຕໍ່ຢູ່ໄທນີ້ແຫຼະ ກໍເລີຍຮູ້ຈັກກັນ. ເພາະວ່າເອື້ອຍເພິ່ນຫັ້ນຢາກໄປຮຽນຕໍ່ຢູ່ໄທ ເອື້ອຍເພິ່ນກໍເລີຍມາຖາມກ່ຽວກັບການຮຽນນີ້ແຫຼະ. ແລ້ວທີນີ້ນ້ອງຕຸກກໍເລີຍໄປ ນ້ອງຕຸກກໍໄປຕະຫຼາດ ເອື້ອຍເພິ່ນຊວນໄປຕະຫຼາດທາດຫຼວງ ນ້ອງເຕັງກໍເລີຍໄປນຳ. ໄປກໍໄປເຈີນັ້ນເຈີນີ້ຫຼາຍໆຢ່າງແຫຼະ ເຈີຂອງຢູ່ຂອງກິນ ແລ້ວກໍເລີຍຖ່າຍເນາະ. ແລ້ວບາດນີ້ຫັ້ນນະທຸກຄົນ ນ້ອງຕຸກກໍເລີຍຢາກຊິບອກວ່າ ຄືຕອນແລກທີ່ຢາຢູ່ຮ້ານເພິ່ນຫັ້ນນະ ຂັບອອກມາ ນ້ອງຕຸກຄິດວ່າຢາງນອກມັນໜ້າຈະບໍ່ມີບັນຫາ ແຕ່ວ່າທາງຮ້ານເພິ່ນຫັ້ນນະ ເພິ່ນເຮັດຢຽບອີ່ຫຍັງສັກຢ່າງຫັ້ນແຫຼະ. ຄືໃນຮ້ານລົດມັນກໍແບບມີເຫຼັກ ມີອີ່ຫຍັງຄ້າຍໆແບບມັນຄົມຫັ້ນນະ ແລ້ວແບບມັນກໍໜ້າຈະແບບມັນເຈາະໄປໃນຢາງຂ້າງນອກຫັ້ນນະ ມັນກໍເລີຍເຮັດໃຫ້ຢາງຂ້າງນອກຫັ້ນແບບມັນຮົ່ວ ບາດນີ້ນະ ຢາງຂ້າງນອກມັນຮົ່ວລະ. ຕອນແລກເພິ່ນແປງ ເພິ່ນຢາມາແລ້ວແມ່ນບໍ່? ແປງແລ້ວ ກຳລັງຊິອອກຈາກຮ້ານ ກຳລັງຊິອອກຈາກຮ້ານລະ ຢາງລົດກໍເລີຍແບບຕຸ້ມ ກັບມາຮົ່ວຄືເກົ່າ. ຢາງລົດກໍເລີຍກັບມາຮົ່ວຄືເກົ່າ. ແລ້ວເພິ່ນກໍເລີຍແປງອີກເທື່ອ ແປງອີກເທື່ອ ແລ້ວນ້ອງເຕັງບໍ່ຈ່າຍເງິນໃດ ເພາະວ່າມັນເພໃນຮ້ານເພິ່ນ ທາງຮ້ານຕ້ອງຮັບຜິດຊອບອີກ. ຮ້ານເພິ່ນກໍເລີຍແປງອີກເທື່ອໃຫ້ ແລ້ວພວກນ້ອງຕຸກກໍເລີຍພາກັນຂີ່ອອກມາ ໄປຕະຫຼາດອີ່ຫຍັງ ກັບມາໃກ້ຊິຮອດແຖວຫ້ອງນີ້ແຫຼະ ກໍປະມານ 1 ກິໂລໄດ້ ໃກ້ຊິຮອດແຖວຫ້ອງ ແລ້ວລົດມັນກໍດັງຕຸ້ມ ສຽງດັງຕຸ້ມ. ນ້ອງເຕັງກໍເລີຍຫັນຫຼັງໄປ ນຶກວ່າລົດທາງຫຼັງ ນຶກວ່າລົດທາງຫຼັງຕີນລົດແຕກບໍ. ສຸດທ້າຍ ເອົ້າ ຕຸ້ມຈົນແບບຄວັນອອກ ຄິດໃນໃຈວ່າ ລົດໃຜວະ ລົດໂຕເອງບໍວະ ກໍເລີຍຈອດລົດ ແລ້ວກໍພາກັນເບິ່ງ ອໍ ລົດ ກໍເລີຍແມ່ນລົດໂຕເອງ ເພາະເອື້ອຍສຸກເປັນຜູ້ຂັບ ນ້ອງຕຸກຕາເປັນຜູ້ຊ້ອນ. ສະຫຼຸບແລ້ວລົດກໍຄືຢາງຮົ່ວ ຢາງຮົ່ວອີກຮອບໜຶ່ງ. ຮົ່ວເທື່ອນີ້ຄືແບບຮົ່ວໜັກກວ່າເກົ່າເລີຍ. ຮົ່ວໜັກກວ່າເກົ່າທັງນອກທັງໃນໄປເລີຍ. ແລ້ວ ຄິດໃນໃຈວ່າດີແຕ່ລົດບໍ່ລົ້ມ ຕອນທີ່ຢາງລົດຕີນແຕກ ແບບຄວັນຈົນອອກເລີຍອະ. ແລ້ວມື້ວານນ້ອງເຕງກໍເລີຍ ຄືລົດຕີນຮົ່ວມື້ກ່ອນເນາະ ມື້ກ່ອນ after yesterday after yesterday ກໍຄືມື້ກ່ອນ ມື້ຊືນພຸ້ນ ບໍ່ແມ່ນມື້ຮື ບໍ່ແມ່ນ before yesterday, no, after tomorrow ນັ້ນແຫຼະຄ່ະ. ແລ້ວບັດນີ້ກໍເລີຍ ມື້ວານກໍເລີຍຫາໝ່ອງຢາ ເພາະວ່າກັບມາຮອດຫ້ອງກໍປະມານ ເທົ່າທີ່ທຸກຄົນເຫັນ ທຸກຄົນກໍຮູ້ຢູ່ເນາະວ່າປະມານຈັກໂມງ ກໍປະມານ 10 ປະມານ ບໍ່ຮອດ 10 ປະມານ 3 ທຸ່ມ ປະມານ 3 ທຸ່ມ. ທີແລກຫັ້ນນະ ເອື້ອຍສຸກກໍຊວນວ່າໄປກິນເຂົ້າຢູ່ຫ້ອງເອື້ອຍສຸກເນາະ ເພາະວ່າເຮົາ ທີ່ພັກເຮົາຢູ່ໃກ້ໆກັນ. ເອື້ອຍສຸກ ທີແລກເຕງກໍຊິໄປແລ້ວແຫຼະ ຕັ້ງໃຈຊິໄປກິນເຂົ້າຢູ່ຫ້ອງເອື້ອຍສຸກ ໄປຫາກັນຊື້ຂອງກິນອີ່ຫຍັງຮຽບຮ້ອຍແລ້ວ ແລ້ວກໍເລີຍຢາງລົດຮົ່ວ ກໍເລີຍບໍ່ໄດ້ໄປ ປ່ຽນແຜນ. ເອື້ອຍສຸກກໍເລີຍເອີ້ນລົດກັບ ເອີ້ນລົດແທັກຊີກັບຫ້ອງ ກໍເລີຍແຍກຍ້າຍກັນ. ແລ້ວມື້ຖັດມານ້ອງເຕງກໍເລີຍ ມື້ວານນີ້ແຫຼະ ມື້ຖັດມາຄືມື້ວານ ມື້ວານນ້ອງເຕງກໍເລີຍ yesterday ມື້ວານນີ້ນ້ອງເຕງກໍເລີຍເອົາລົດໄປຮ້ານ. ແລ້ວມື້ວານນີ້ໄປຕົງກັບມື້ກັບວັນເດັກນ້ອຍຂອງລາວ ມັນກໍເລີຍບໍ່ມີຮ້ານໃດ ບໍ່ຄ່ອຍມີຮ້ານເປີດ ແລະ ຮ້ານແປງລົດກໍຄືປິດ. ນ້ອງເຕງເຫັນປ້າຍຢູ່ຮ້ານລົດ ນ້ອງເຕງກໍເລີຍໂທຖາມວ່າ ມື້ນີ້ອ້າຍບໍ່ເປີດຮ້ານຫວາ? ເພິ່ນກໍເລີຍບອກວ່າ ມື້ນີ້ອ້າຍບໍ່ທັນເປີດ ເພາະວ່າເປັນມື້ເດັກນ້ອຍ ອ້າຍພາລູກອີ່ຫຍັງໄປຫຼິ້ນ. ເພິ່ນກໍເລີຍບອກວ່າ ແລ້ວນ້ອງເຕງກໍເລີຍຖາມວ່າ ມື້ໃດອ້າຍຊິເປີດ? ອ້າຍເພິ່ນກໍເລີຍບອກວ່າ ມື້ອື່ນເປີດ. ແລ້ວນ້ອງເຕງກໍເລີຍ ໂອເຄ ມື້ອື່ນແລ້ວຈັ່ງຊິເອົາລົດມາແປງ. ພໍດີມື້ເຊົ້ານີ້ວ່າຊິເອົາລົດໄປແປງກໍບໍ່ທັນ ມາຮອດມື້ນີ້ next to today ມາຮອດມື້ນີ້ ແລ້ວກະ ກໍເລີຍວ່າເອົາລົດໄປແປງ ເອົາລົດໄປແປງກໍດີແຕ່ວ່າແປງ ເພິ່ນກໍເລີຍເບິ່ງໃຫ້ລົດວ່າ ລົດນີ້ເນາະ ຕອນເອົາໄປແປງ ນ້ອງເຕງກໍເລີຍອະທິບາຍໃຫ້ເພິ່ນຟັງວ່າ ລົດນີ້ນະ ແປງສອງເທື່ອແລ້ວ ແຕ່ວ່າມັນກໍຍັງກັບມາ ມັນກໍຍັງກັບມາຮົ່ວຄືເກົ່າ ຮົ່ວສອງເທື່ອແລ້ວ. ແລ້ວຜູ້ແປງກໍເລີຍບອກວ່າ ເພິ່ນແປງລົດແນວໃດນີ້ ຄືຊິຟ້າວແຮງເນາະ. ໄອ້ຕົວຫັນເບຣກອະ ເພາະລໍ້ລົດມັນຊິຢູ່ອັນທາງທ້າຍຂອງລໍ້ທາງທ້າຍ ໄອ້ຕົວເບຣກຫັ້ນນະ ເພິ່ນຫັນເບຣກກໍບໍ່ແໜ້ນ ເພິ່ນວ່ານີ້ແຫຼະ ຫັນເບຣກກໍບໍ່ແໜ້ນ ຫັນເບຣກກໍບໍ່ດີ ເບຣກມັນແບບເກືອບຈະຫຼຸດແລ້ວນີ້ນະ ນັອດເຫຼັກ ນັອດທີ່ຫັນເບຣກເກືອບຈະຫຼຸດແລ້ວນີ້ ເພິ່ນວ່າປະມານນີ້ແຫຼະ. ແລ້ວກະຢາງນອກທີ່ເພິ່ນເຫັນຫັ້ນນະ ເພິ່ນເລີຍບອກວ່າ ໜ້າຈະເປັນນຳຢາງນອກຕິບໍ ເພິ່ນວ່າຢາງນອກມັນບໍ່ແບບ ມັນຮົ່ວ ມັນອັນນັ້ນນະ ມັນຖືກເຫຼັກອີ່ຫຍັງສຽບບໍ. ນ້ອງເຕງກໍເລີຍບອກວ່າ ໜ້າຊິແມ່ນແຫຼະ ໜ້າຈະຖືກເຫຼັກສຽບຕັ້ງແຕ່ຢູ່ຮ້ານ ຫຼືວ່າເສັ້ນທາງມັນບໍ່ດີບໍ. ຄືມັນກໍເກີດຈາກ ຄືເລີ່ມແລກເລີຍ ມັນເກີດຈາກຮ້ານເລີຍທີ່ມັນຮົ່ວສອງເທື່ອ. ຕອນນີ້ນ້ອງເຕງຄິດຢູ່ໃນໃຈວ່າ ມັນໜ້າຈະຢຽບອີ່ຫຍັງຢູ່ໃນຮ້ານແປງລົດທີ່ໄປແປງມື້ວານນີ້ແຫຼະ ທີ່ແບບມັນມີເຫຼັກຕອນນັ້ນນະ ຄືມັນເສດສ້ຽວເຫຼັກຫຼາຍແຮງ ເຫຼັກຄົມໆອີ່ຫຍັງນີ້ນະ ຄືແບບ ຖ້າຄົນຢຽບຄືແບບຕີນສອດເລີຍອີ່ຫຼີ. ແລ້ວສາເຫດທີສອງທີ່ຄິດກໍຄື ເປັນນຳເສັ້ນທາງບໍ ເຮົາອາດຈະໄປຢຽບເສັ້ນທາງບໍ່ດີແດ່ ຫຍັງປະມານນີ້. ມັນກໍເກີດຈາກຫຼາຍໆສາເຫດ ແຕ່ກໍບໍ່ຮູ້ ແຕ່ວ່າຮູ້ແຕ່ວ່າແປງມາແລ້ວ. ແຕ່ນ້ອງເຕງບໍ່ເຄີຍແປງລົດຈັກເທື່ອເນາະ ຮູ້ສຶກວ່າແປງລົດນີ້ແພງໆ ຈົນໄດ້ໄປໂທຢືມເງິນແມ່ ເພາະເງິນນ້ອງເຕງບໍ່ພໍ ເພາະວ່າເງິນນ້ອງເຕງ ນ້ອງເຕງຕ້ອງເກັບໄວ້ກິນເຂົ້າແດ່ ເພາະວ່າອີກບໍ່ດົນກໍຄືຕ້ອງເກັບປະຢັດໃຫ້ຮອດມື້ທີ່ຈະຕ້ອງກັບບ້ານ ເພາະວ່ານ້ອງເຕງຈະຕ້ອງໄດ້ເສຍຄ່າເອົາລົດກັບແດ່ ມັນແພງຫັ້ນນະ ເປັນພັນພຸ້ນ. FC ຖາມວ່ານ້ອງຕຸກຕາເອົາເສຍຄ່າລົດກັບບ້ານນີ້ໄປປະມານເທົ່າໃດ? ເປັນພັນພຸ້ນແຫຼະທຸກຄົນເນາະ ເສຍປະມານເປັນພັນພຸ້ນແຫຼະ ເສຍປະມານເປັນພັນພຸ້ນແຫຼະ. ແລ້ວບາດນີ້ນະ ເສຍລົດກັບບ້ານກໍປະມານເປັນພັນ ແລ້ວເງິນນ້ອງເຕງກະໂທໄປແລກເງິນກະ ມື້ນີ້ແລກບໍ່ໄດ້ ແລກເງິນບໍ່ໄດ້ ເງິນກໍບໍ່ພໍ. ຖ້ານ້ອງເຕງບໍ່ຢືມເງິນແມ່ ນ້ອງເຕງອາດຈະບໍ່ມີເງິນກິນເຂົ້າເລີຍ ແຖມຄ່າລົດກໍບໍ່ພໍອີກ ຢ້ານໄດ້ຕິດໜີ້ຮ້ານເພິ່ນພ້ອມ. ນ້ອງເຕງກໍເລີຍແບບ ໂອເຄ ຕັດສິນໃຈໂທໄປຫາແມ່ ແລ້ວກໍຢືມເງິນແມ່ມາປະມານ 500,000 ກີບ 500,000 ກີບປະມານເກືອບ 1000 ບາດ. ຢືມເງິນແມ່ກໍປະມານ 800 ບາດນີ້ແຫຼະ ປະມານ 800 ເກືອບ 850 ບາດນີ້ແຫຼະ ຢືມເງິນແມ່ມາຈ່າຍຄ່າລົດພ້ອມ ແລ້ວກໍເກັບໄວ້ຊື້ກິນພ້ອມ. ບໍ່ຮູ້ຊິໄດ້ໃຊ້ແມ່ມື້ໃດ ແຕ່ກໍຢືມແມ່ມາກ່ອນລະ. ເປັນເທື່ອແລກເລີຍທີ່ຢືມເງິນແມ່ ຮູ້ສຶກແບບໃຈຄໍບໍ່ຄ່ອຍດີປານໃດ ແຕ່ກໍຈຳເປັນ ບໍ່ຊັ້ນບໍ່ໄດ້ແປງລົດ. ໂອເຄທຸກຄົນ ຄລິບນີ້ກໍບໍ່ມີຫຍັງຫຼາຍ ດຽວຂໍຕົວລາໄປກ່ອນເນາະ. ເລື່ອງລົດຈັກນີ້ບໍ່ຄ່ອຍຮູ້ຫຍັງເລີຍວ່າເຮົາຈະຕ້ອງແປງ ຫຼື ເຮັດແນວໃດ. ເອົາເວົ້າອີ່ຫຼີ ນ້ອງເຕງບໍ່ຄ່ອຍຮູ້ເລື່ອງນີ້ເລີຍແຫຼະ. ເປັນຈັ່ງໃດໃສ່ແວ່ນ? ຄືເວລາຮຽນມັນຕ້ອງໃສ່ແວ່ນນະ ບໍ່ຊັ້ນລະມັນກະຮຽນບໍ່ຄ່ອຍຮູ້ເລື່ອງ ເພາະວ່າມັນໃຊ້ແສງຕາຫຼາຍ. ເພາະນ້ອງເຕງໃຊ້ທັງແສງຕາຕັດຄລິບແດ່ ຜ່ານແບບຕ້ອງໃສ່ແວ່ນທີ່ແບບວ່າມັນກັນແສງ ກັນ UV ອີ່ຫຍັງພວກນີ້. ໂອ ອເຄທຸກຄົນ ໃນຄລິບນີ້ຕ້ອງຂໍຕົວໄປກ່ອນ. ຈັ່ງໃດກໍຝາກທຸກຄົນກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ນ້ອງຕຸກຕາຄລິບຕໍ່ໄປແດ່ເດີ. ດຽວຕ້ອງຂໍຕົວໄປກ່ອນ. ສະບາຍດີ ບາຍບາຍ ເຕະເດມ ບາຍບາຍ.